တူၺ်းတႄႉမႃး ႁေႃႈၽၼ် ႁေႃႈၽၼ်။ ၼႆႉ မႃးၸွမ်းၼၢႆးမၢၼ်ႇတိ ဢေႃႈ မႃးၸွမ်းၼၢႆးမၢၼ်ႇတိမႃး မၼ်းၸၢင်ႈ မၼ်းၸၢင်ႈမႃးယဝ်ႉ။ မၼ်းၸၢင်ႈ ႁေႃႈၽၼ်ၼေႃႈ မၢၵ်ႇမႄးတမ်းၼိူဝ်ၶႆႇၵႆႇၼေႃႈၼႆႉ ႁေႃႈၽၼ်။ ႁေႃႈၽၼ် မၼ်းတမ်းၼိူဝ်ၶႆႇၵႆႇ။ ဢဝ်ၵိၼ်ၼႂ်းၼႆႉ သုပ်းတဝ်ႈၼႆႉလႄႈ သႂ်ႇၵိၼ် ဢၼ်ၵႂႃႇသၢင်ႈၼႆႉ ဢၼ်ၼႆႉ ဝၼ်းၼၼ်ႉ 100 ၼၼ်ႉ 250 ၽိတ်းၼႃႇ။ ဢဝ်ပႅတ်ႈဢွၵ်ႇၵႂႃႇ 18 ထႅင်ႈ။ ပႅတ်ႈလူင်းဝႃႈၼႃႇ။ ပႅတ်ႈၵမ်းဝႃႈ ပႅတ်ႈတႄႉ ပႅတ်ႈထႅင်ႈ ပႅတ်ႈထႅင်ႈၵေႃႈႁူႉ။ ပေႃးပႆႇဝၢႆႇႁႃၸဝ်ႈ ပႆႇႁူႉလႄႈ ပေႃးဝၢႆႇႁႃၸဝ်ႈၼႆ မၼ်းလူင်းၶွင် ပႅတ်ႈၼၼ်ႉၼႃႇ။ မၼ်းပႅတ်ႈ ဢူဝ်ႈ မၼ်းၸၢင်ႈၵႂႃႇၼေႃႈ။ လဵမ်ႈၽၼ်း ၽၼ်း ဢဝ် ၽၼ်း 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 မီးၸွမ်းၵႆႇၸွမ်းမူ မီးၸွမ်းဝူဝ်းၸွမ်းၵႂၢႆး မီးၸွမ်းမႃႉၵေႃႈမႃး မီးၸွမ်းၽူႈၵေႃႈတူၵ်း မီးၼႃႈတၢင်းတူၵ်းၵေႃႈမႃး မီးၼႃႈတၢင်းႁွင်ႇၵေႃႈမႃး မီးၼႃႈတၢင်းၸၢၼ်းၵေႃႈမႃး မီးၼႃႈတၢင်းဢွၵ်ႇၵေႃႈမႃး ၽၼ်း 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 32 ၼႆႉ ယႃႇပေၵႂႃႇၶူဝ်ၵႂႃႇထၢင်ႇ ယႃႇပေၵႂႃႇတႄႇၵႂႃႇတင်ႈ မီးၸွၵ်းလႄႈၸဵင်ႇလႄႈၵေႃႈမႃး ယူႇၸွမ်းၸဝ်ႈၸွမ်းၸွမ်းတႄႉတႄႉၼႃႈ။ ငမ်းတူၺ်း ၵႆႉတူၺ်းလႄႈ ၵႆႉတူၺ်း။ တေၵၼ် 32 မီးၸွမ်းထိူၼ်ႇၸွမ်းၶိူဝ်းၵေႃႈမႃး မီးၸွမ်းတၢၼ်ႈ မီးၸွမ်းသဵၼ်ႈတၢင်းသၢႆတၢင်းၵေႃႈမႃး မီးၸွမ်းတၢၼ်ႈၼမ်ႉတၢၼ်ႈၼွင် ၸွမ်းတူင်ႈၸွမ်းလႃးၵေႃႈမႃး မီးၸွမ်းႁူၺ်ႈၸွမ်းလွႆ ၸွမ်းသၼ်ၸွမ်းတူၼ်းၵေႃႈမႃး မီးၸွမ်းထမ်ႈၸွမ်းႁူးၵေႃႈမႃး မီးၸွမ်းၶူင်မႆႉၶူင်တွၵ်ႇၵေႃႈမႃး မီးၸွမ်းၶူင်မႆႉဢေႃႈၵေႃႈမႃး ၽၼ်း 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 32 မီးၸွမ်းပၢႆၾႃႉပၢႆမွၵ်ႇၵေႃႈမႃး မီးၸွမ်းမွၵ်ႇၵုမ်ၵေႃႈမႃး မီးၸွမ်းၾႃႉၶဵဝ်ၵေႃႈဢွၼ်ၵၼ်မႃး မီးၸွမ်းပၢႆၾႃႉပၢႆမွၵ်ႇၵေႃႈဢွၼ်ၵၼ် ဝိၼ်လူင်းမႃးၸပ်းၽၼ်ႁူဝ် ႁႂ်ႈမႃးယူႇၸွမ်းတူဝ်ၸွမ်းၶိင်းတႄႉတႄႉ ပေႃးလႆႈၵိၼ်လႆႈယူႇၸွမ်းဢူႈၸွမ်းမႄႈ ပေႃးလႆႈၵိၼ်ယူႇလႆႈယူႇၸွမ်းပေႃႈၼႃႉလုင်းဢဝ် တဵမ်ၽၼ်း ၽၼ်း လူင်ၽၼ်း 32 ၼႆႉ မီးသဵင်လႂ်ၵေႃႈမႃး မီးၼႃႈလႂ်ၵေႃႈမႃး သဵင်ပႅတ်ႇပႃႈ သဵင်ၼႃႈပႅတ်ႇၽၢႆႇ ၽၢႆႇတၢင်းလႂ်ၵေႃႈမႃးတၢင်းၼၼ်ႉ ယႃႇပေပႅတ်ႉပေလႅၼ် မႃးယူႇၸေႇၸေႇမေးမေးတႄႉတႄႉၼႃႈ။ ဝိၼ်ၵေႃႈႁူႉလႄႈ ဢိူဝ်ႈ ၼႆႉ သႃႇထု မၼ်းယူႇၵုင်ႇၼႃႇ တႄႉၵုင်ႇႁဝ်းလဵၼ်ႈတႄႉ။ ၼိုင်ႈဢၼ်ၼၼ်ႉတူၵ်းၼေႃႈ။ ၵူႈတီႈၸႃႉၼေႃႈ။ ဢူဝ်ႈ ဝၼ်းမႃး ၽၼ်ပႅတ်ႈၵေႃႈလႆႈ ဝၼ်းၼၼ်ႉၼေႃႈ။ ၽၼ်ပႅတ်ႈၵေႃႈလႆႈ ဝၼ်းၼၼ်ႉၼေႃႈ။ ဢူဝ်ႈ ပၢႆႈႁိုဝ်ၵေႃႈ ၵေႃႈလႆႈ ၽၼ်ၼႆႉၼႆႉ။ ဢၼ်ငုၼ်းၼႆႉမႃးလႃႈ။ ဢၼ်ၼႆႉပၢႆႈႁိုဝ်ၼႃႇ။ ႁႃႉ။ ဢၼ်ငုၼ်းၼႆႉမႃးၵႂႃႇၼႃႇ။ 2 လိူၼ် ၸႂ်ႈၵေႃႈယူႇ။ ဢၼ်ပၢႆႈၼႆႉ ၽၼ်မီး 2 လိူၼ် 4 လိူၼ်ၼႆႉ။ ပၼ်ၶႃႈမႃး။ ပၼ်လုၵ်ႈဝၼ်း 2 လိူၼ်။ မႃးၵေႃႈဝႃႈ 2 လိူၼ်လႄႈ ၼၼ်ႉၼႃႇ ႁူၵ်းၵူႈ။ ၶႃႈၵေႃႈမီးဢႃႈ။ ဝႃႈၶဝ်ၼႆႉၼၼ်ႉ ၶဝ်ၽိတ်းၵၼ် ၵဵဝ်ႇၵိၼ် ၶဝ် ၶဝ်သၢမ်မႃးၵဵဝ်ႇၵိၼ်ၼႆႉၼႃႇ။ ႁႃၵၼ် ဢဝ် ႁႂ်ႈပဵၼ်ဢၵျူဝ်း တၢင်းလီ ႁႂ်ႈ ဢသၢၵ်ႈ ယိုၼ်းယၢၼ်ၵမ်ႉၶႃႈ ၶဝ်ယွၼ်းပေႃးတေႃႇ မီးဝတ်ႉမီးတၢမ်ႇ ၶၢမ်ႇဢၵျူဝ်း ၵမ်ႉတၢမ်ႇၼႃႈၵမ်ႉၶႃႈ သူၸဝ်ႈ ပၼ်ဢၶႂၢင်ႉ ၶဝ်တေလဵင်ႉပၼ် ပူတ်းပၼ်ၼႆၵေႃႈ ၶဝ်လဵင်ႉပၼ် ႁႂ်ႈပဵၼ်ဢၵျူဝ်း ၵမ်ႉတၢမ်ႇၼႃႈၵမ်ႉၶႃႈ။ ယိပ်းၶႆႇၵႆႇၼၼ်ႉတူၺ်းလူး လႄႈတူၺ်း တင်ႈၸႂ်ဢဝ်တူၺ်းၵႂႃႇတေႃႇ။ သႃႇထု ႁႂ်ႈၶႃႈမႃးၸူး ၽွၼ်းလီ တဵမ်ၵုၼ်းၸူး ၵုၼ်းၸူးၵုၼ်းႁွင်ႇ ႁႂ်ႈပေႃး ႁႃသၢၵ်ႈယိုၼ်းယၢဝ်း ႁႂ်ႈၶႃႈမႃးၸူး တၢင်းလီၵႂႃႇ ဝၼ်းတၢင်းလၢႆၵမ်းၶႃႈ သၢၵ်ႈယၢဝ်းယၢဝ်းၵမ်းၶႃႈ။ ယၢဝ်းယၢဝ်း ယၢဝ်းယၢဝ်း။ ၸွင်ႇမႃးၶႂ်ႈၵိုတ်းၵမ်ႇၽႃႇ။ ၵႅၼ်ႇတူဝ်ၵေႃႈ ၼႆႉ သူၶႂ်ႈဢၵျၢင်ႉယၢဝ်းၵိုတ်းၵမ်ႇၽႃႇၼႆဝႃႇ ၵူႈၸႃႉ။